མ་ན་ང་ཏང་མ་ན་ཐག་རིང་ལ་གཟིགས་ན་ཁ་ཅན་ནི་ཁེ་ན་རི། དེ་སྟིང་ན་ཆར་ཆར་རི་ནོག་པའི་ཏེ་ཡ། འོ་དེ་ན་ཁེ་ན་སྐྱིད་ཉ་སྐྱོད་ཚེ་སྐྱིད་ཉ་ལ་ཡོད་ཀྱག། དེ་སྟིང་ན་ཆར་ཆར་རི་སྟིང་ན་གྲོང་དུམ། གྲོང་དུམ་རི་སྟིང་ན་ནི་གོ་སོ་ཕར་ཁ། ཕར་ཁའི་ཨ་ངོ་ལྡོ་ཨ་ཀ་ཁེ་ན་དེ་ནི་ང་ཏང་མདང་དེ་རིང་རྗེ་བཙུན་འཇམ་པའི་དབྱངས་སྐུ་མ་ཆེན་མོ་བཞེངས་མཛད་དེ་ཀྱག། དེ་བཞེངས་ཐེ་ར་ལ་ཡིན་ནོག། ཡིན་ན་ནང་ཁུག་ག་སྐྱོད་ན་དེ་ནང་ཁུག་པི་ན་ཁེ་ན་ཁ་ཚ་དགོན་པ་བཞུགས་ས་ནོག། ཡང་མ་དགོན་པ་ཚང་མའི་དགོན་རྙིང་ནང་མ་རྟེན་ཁག་ཅན་མ་མང་པོ་བཞུགས་ས་ནོག། ཡ་ལེ་ཡ་དེ་ནས་དེ་ཡ་ཡི་བོ་ཕྱོགས་པོ་ཁེ་ན་སོག་ར་ཞུ་ནོག་ཡ་ལེ། ཨ་ངོ་སི་ཕར་ཁ་ཨ་ངོ་སི་པོ། ཡི་བོ་ཕྱོགས་པོ་ཁེ་ན་ཕར་ཁ་ཞུ་ནོག་ཡ་ལེ། དེ་ནས་ཡི་མདུན་པོ་ཁེ་ན་ཡི་འཁོར་བ་ལ་ཁེ་ན་ང་ཏང་གྲོང་དུ་ཨ་ཟུག་ཞུ་ནོག་ཡ་ལེ། ང་ཏང་ཁ་གླིང་ཞུ་ནོག། ཡ་ལེ་ཁ་གླིང་སྟིང་ན་དེ་ནས་ཡི་གྲོང་དུམ་སོབ་སོབ་པོ་དེ་ནས་ཙེ་རེ་ནོག། ད་གཏིང་མོ་སྒང་ཡིན་ནོག་ཡ་ལེ། ཡོ་གཏིང་མོ་སྒང་ལར་ས། དེ་ནས་ཡིན་ནོ་ཡིན་ནོ་ལ་ཁོ་རེ་སྐྱོད་ན་ཡིན་ན་གཟིགས་ན་ཨ་ན་ཁེ་ན་སྐྱོད་ན་དེ་ནས་གཞུང་ལས་ལམ་ཡིན་ནོག་ཡ་ལེ། དེ་ནས་ཡི་བོ་ཁེ་ན་རི་ཚང་མ་ཁེ་ན་ཏ་རེ་རི་ཡིན་ནོག། ཏ་རེ་བྲག་དཀར་ཟེར་ཁན་མ་རི་མཐོན་པོ། དེ་ནང་ཁུག་ག་ཁེ་ན་ཏར་ཡོད་ཀྱག་ཡ་ལེ། ཡི་ལུང་པའི་ནང་ཁུག་ག་ཁེ་ན་ཏར་ཡོད་ཀྱག་ལེ། ཡིན་ན་ཆ་ན་ཏ་རེ་ཡུལ་ཡིན་ནོག་ཡང་། སྦ་ཡུལ་ཏར་ཟེར་རེ། ཡ་ལེ་ཡ་དེ་སྟིང་ན་ཡོ་ཚང་མ་ཁེ་ན་གཏིང་མོ་སྒང་ཡིན་ནོག་ཡ་ལེ། ཡིན་ན་ཟུག་ཅོས་སེ་གཏིང་མོ་སྒང་ཡ་དེ་ནི་ཙེ་རེ་ལར་ས་སྒང་ཡོག་མ་ཡ་ལེ་ཡ། དེ་ཀ་ན་ཁེ་ན་ཡི་ཟུག་ཅོས་སེ་ང་ཏང་སྐྱོད་ན་དེ་ནི་ཡི་ཀ་ན་ཁེ་ན་ང་ཏང་བར་ལག་ཞུ་ཡ་ནོག། དེ་ན་སྐྱོད་ན་ཁེ་ན་ཨ་ནང་ཁུག་ན་དེ་ནི་ཨང་ཡིན་ནོག། ཨང་ན་ཨ་བྲག་དམར་པོ་ན་ལ་ལོག་སེ་སྐྱོད་ན་དེ་ཀ་ན་ཧེ་མི་ཤུག་པ་ཅན་ཡོད་ཀྱག་ལེ། ཡོད་པ་ཡིན་ན་མ་མཆོད་རྟེན་མ་མང་པོ་བཞུགས་སོང་ཡིན་ན། ཡི་མཆོད་རྟེན་ཚང་མ་ཁྱ་ར་ཁྱོ་རེ་མཆོད་རྟེན་རེ་བཞུགས་ཟུག། དེ་ང་ཏང་སུ་ཕྱི་མི་ངུན་ནི་མོལ་ཆ་ལ་སྔན་མའི་དུས་ལ་སུ་མི་གིས་ཁེ་ན་རྒྱལ་པོའི་ཁྲིམས་ནང་འགལ་བའི་ལས་མཛད་ན་ལེ་དེ་ངུན་ལ། རྒྱལ་པོ་ཁྲིམས་སྐལ་ལ་མཛད་དེ། ཁྱེད་རང་མཆོད་རྟེན་གཅིག་བཞེངས་དགོས་ཟིན། མཆོད་རྟེན་གཉིས་བཞེངས་དགོས་ཟིན། འདི་ཚེ་མཆོད་རྟེན་བཞེངས་དགོས་ཟིན། ཨི་ཚེ་མ་ཎི་བཞེངས་དགོས་ཟིན། ཨི་ཚེ་མན་ཐང་བཞེངས་དགོས་ཟིན་ཟེར་རེ། སྔ་མའི་དུས་ལ་རྒྱལ་པོ་ངུན་ནི་ཁྱེད་ན་ཆོས་རྒྱལ་ངུན་ནི། དེ་ནས་མིའི་ཁྲིམས་ནང་འགལ་མཁན་ངུན་ལ་འོ་ཙོགས་སི་ཁོང་ང་ཁྱེད་ན་ཁྲིམས་སྐལ་ལ་མཛད་དེ་ཀྱག་ཞུ་རུག། འོ་དེ་ཁྲིམས་ནང་འགལ་མཁན་ངུན་ནི་བཞེངས་མཁན་ནི་མཆོད་རྟེན་ཡིན་ནོག་ཟེར་འདུག། ཨི་ས་ག་སུ་གི་ཆ་ང་ཆུང་ངུན་ཚང་མ་མཆོད་རྟེན་ཚང་མ་ལེ། ཡོད་པ་སང་ན་འོ་དེ་བས་ནོག་ཡ་ལེ།